ଆଜ୍ଞା, ମୋର୍ ନାଁ କ୍ଷୀରସିନ୍ଧୁ ବିଶି। ଆର୍ ଆପଣମାନକେ ସମସ୍ତଙ୍କୁ ମୋର୍ ଗୁଟେ ଗୁଟେ କବିତା ଶୁନାବାର୍ ଲାଗି ଚାହୁଁଛେଁ। ମୋର୍ ଚ୍ୟାନେଲ୍ ମାଧ୍ୟମ ବିଶି ମିଡ଼ିଆ ତରଫରୁ ଆପଣମାନେ ସମସ୍ତେ ଶୁଣିପାରବେ। ନୂଆ ନୂଆ କବିତା, ନୂଆ ନୂଆ ଭାବ, ନୂଆ ନୂଆ ଜିନିଷ୍ ସବୁ କିଛି ଜାଣିପାରବେ। ମୋର୍ ଲେଖାର୍ ନାଁ ହଉଛେ କେନ୍ ବିଚରା। କେନ୍ ବିଚରାର୍ 1 ସେକେଣ୍ଡ ଲାଗି ମଉଲି ଯାଉଛେ ଆସ୍। କେନ୍ ବିଚରାର୍ ଅଧା ସେକେଣ୍ଡ ଲାଗି ମୁଲି ହେଉଛେ ନାସ୍। କେନ୍ ବିଚରା ସମିଆକେ ଟେକେ ଫାଁସ୍, ଆର୍ କେନ୍ ବିଚରା କିନ୍ଦ୍ରି କିନ୍ଦ୍ରି କରୁଛେ ଟାଇମ୍ ପାସ୍। କେନ୍ ବିଚରା ପାଏନ୍ ବିକଲେ କେନ୍ ବିଚରା ଘିନ୍ସି, କେନ୍ ବିଚରା ପାଏନ୍ ଢାଲି ଢାଲି ଘରକେ ସଫା କରସି, କେନ୍ ବିଚରା ପାଏନ୍କେ ଛଞ୍ଚି ରଖ୍ସି, ଆରୁ କେନ୍ ବିଚରା ପାନିର୍ ଲାଗି ସୁସେ ହେଇକରି ମରସି। କେନ୍ ବିଚରା ଗଛ୍ ଖୁଟ୍ ଯୋଗେ ନାଁ ରଖି ମରସି, କେନ୍ ବିଚରା ଗଛ୍ ଖୁଟ୍ କାଟି ପେଟର୍ ଧନ୍ଦା କରସି, କେନ୍ ବିଚରା ଗଛ୍କେ ଦାରୁ ଭାବସି, ଆରୁ କେନ୍ ବିଚରା ପତ୍ରା ଜମିକେ ଘରର୍ ବାଏର୍ କରସି। କେନ୍ ବିଚରା ହରିନାମକେ ଭକ୍ତି ବୋଲି ଭାବସି, କେନ୍ ବିଚରା ହରିନାମକେ ମଜା ମଜଲିସ୍ କରସି, କେନ୍ ବିଚରା ହରି ଗୁଣକେ ଧରସି, ଆର୍ କେନ୍ ବିଚରା ହରି ଡରେ ହରିଦ୍ୱାରକେ ଭାଗସି। କେନ୍ ବିଚରା ନିଶାନେ ମାତି ଘର୍ ଦୁଆରକେ ବିକସି, କେନ୍ ବିଚରା ନିଶାର୍ ସୁରେ ମୁନୁଷପନକେ ଭୁଲସି, କେନ୍ ବିଚରା ନିଶାକେ ଜୁହାର କରସି, ଆର୍ କେନ୍ ବିଚରା ନିଶା ଖାଇ ଖାଇ ରକତ୍ ଉକଲେ ମରସି। କେନ୍ ବିଚରା ଶିକ୍ଷିତ ହେଇ ସମାଜ ସେବା କରସି, ଆର୍ କେନ୍ ବିଚରା ଶିକ୍ଷିତ ହେଇ ନିଜର୍ ସୁଖେ ମରସି, କେନ୍ ବିଚରା ଶିକ୍ଷିତ ହେଇ ସବକେ ଶିଖାସି, ଆର୍ କେନ୍ ବିଚରା ସବୁ ଶିଖିକରି ବେଡ଼ା ଲେଖେ ଜିଇଁସି, ବେଡ଼ା ଲେଖେ ଜିଇଁସି, ବେଡ଼ା ଲେଖେ ଜିଇଁସି।